ວັດດີຄັບ ພໍ່ແມ່ພີ່ນ້ອງ ພາມາທ່ຽວຊົມອີກແລ້ວຄັບ ວັນນີ້ທະເລຄັບຜົມ ດູຄັບ ສວຍງາມໄໝຄັບພີ່ນ້ອງ? ບ້ານຫຼັງນີ້ລ້ຽງປາສວຍງາມມາກ. ກຳລັງປັ່ນຈັກກະຍານເດີນທາງຈະກັບແລ້ວຄັບພີ່ນ້ອງ. ວັນນີ້ຮ້ານໜ້າຈະເປີດແຕ່ເຊົ້າຄັບຜົມ ເພາະວ່າວັນຈັນເປັນຮໍລິເດເດ້ ວັນທີ 1 ໄດ້ຢຸດອີກຄັບພີ່ນ້ອງ 2 ວັນລວດ ວັນນີ້ກັບພຸ່ງນີ້ ນອນໃຫ້ຈຸໃຈໄປເລີຍພີ່ນ້ອງເອີຍ ໄມ່ຕ້ອງທຳງານ ຮໍລິເດຄັບ ວັນວິສາຂະບູຊາ ຢຸດໄປອີກ 1 ວັນພຸ່ງນີ້ຄັບ. ວັນນີ້ທ່ຽວໃຫ້ສະໃຈໄປເລີຍ. ບັນຍາກາດພີ່ນ້ອງເອີຍ ສວຍງາມ ໄກ່ກໍເຍີະຄັບ. ບັນຍາກາດດີມາກໆຄັບເພື່ອນໆ. ດຽວຊິພາຍ່າງເລາະ ເອີຍ ຂີ່ເລາະທະເລ ໝ່ອງເພິ່ນ ອັນນີ້ພີ່ນ້ອງ ເຫັນບໍ່? ເພິ່ນຈັດປາຕີ້ກັນພີ່ນ້ອງເອີຍ. ເປັນໃດ? ນອນຫຼິ້ນໄປພຸ້ນນະ ເຫັນບໍ່? ຜູ້ສາວ ເພິ່ນຈັດວັນເກີດ ຈັດ ພຸ້ນນະ ເບິ່ງເຕັນພີ່ນ້ອງ ເບິ່ງເຕັນ ເຕັມຢູ່ເຕັນພີ່ນ້ອງເອີຍ. ເຫັນບໍ່? ຈັກຍ່າງຈັກປີ້ງພີ່ນ້ອງເອີຍ ຫຼາຍຂະໜາດເລີຍມື້ນີ້. ນ້ຳກໍແພງເດ້ ນ້ຳຢອດໂຕນີ້ພີ່ນ້ອງເອີຍ ຫຼຽນ 70 80 ພຸ້ນນະ. ບາບີຄິວຍ່າງກັນຄຸບຢູ່ພີ່ນ້ອງເອີຍ. ຊຸມຜູ້ແສດຜູ້ສາວ ຕີບົນຫຼອກບົນເລ່ກັນພີ່ນ້ອງເອີຍ. ໄກ່ກໍຫຼາຍພີ່ນ້ອງ ໄກ່. ງານວັນເກີດບໍ່ ລັກສະນະນີ້. ກຳລັງປັ່ນຈັກກະຍານ ສາວຕີບອນເລ່ພີ່ນ້ອງ. ຜົມຊິພາໄປເບິ່ງສວນ ກໍແດດຄືອອກແລ້ວພີ່ນ້ອງ. ຕົ້ນບາລະມີເພິ່ນປູກໄວ້ພີ່ນ້ອງເອີຍ. ບັນຍາກາດດີຂະໜາດ ເຫັນບໍ່? ເພິ່ນພາກັນບໍ່ໄດ້ເມືອເດ້ນີ້ ເບິ່ງນະ ເບິ່ງດອກກະໂດນຫຼົ່ນພີ່ນ້ອງເອີຍ ງາມຂະໜາດພຸ້ນ. ບໍ່ໄດ້ເມືອເດ້ ເພິ່ນຊິຈົນຮອດມື້ອື່ນ ມື້ອື່ນກໍວັນອາທິດ ວັນຈັນກໍຮໍລິເດອີກ ນອນຍາວເລີຍພີ່ນ້ອງເອີຍ. ພຸ້ນນະ ຕົກເບັດກັນ. ບັນຍາກາດດີຂະໜາດພີ່ນ້ອງ ສັງສັນປາຕີ້ກັນ ຫ້ອງນ້ຳຫ້ອງໃນ. ພຸ້ນນະ ເບິ່ງແດ່ພີ່ນ້ອງ ບັນຍາກາດ ສວນນີ້ຄົນຊິມາທ່ຽວຫຼາຍຄັບ ສວນນີ້ ບໍ່ຄືສວນອື່ນ ສວນອື່ນຄົນບໍ່ຄ່ອຍມາ ສວນນີ້ຄົນຫຼາຍ. ໂອ້ ບໍ່ເຫັນສາວຟີລິບປິນ ບໍ່ເຫັນສາວອິນໂດໂຕນີ້ ເພາະວ່າສ່ວນມາກມີແຕ່ຄົນມາເລ ສິງກະໂປຄັບ. ໂອເຄຄັບຜົມ ຄລິບນີ້ກໍບໍ່ມີຫຍັງຫຼາຍ ເອົາບັນຍາກາດຍາມເຊົ້າໃຫ້ພີ່ນ້ອງໄດ້ຮັບຊົມຄັບ.